ໄດ້ຍິນຄຳວ່າຄົນໄທນີ້ ບອກເລີຍ ໄດ້ຍິນຍາມໃດກະອົບອຸ່ນຫົວໃຈຍາມນັ້ນເນາະພີ່ນ້ອງ ເພາະວ່າຄົນໄທອະ ເປັນຄົນທີ່ມີຈິດໃຈດີເນາະ. ດຽວໆ ຖ້າແມ່ຖາມວ່າເອົາມາແຕ່ໃສເຂົ້າ ບອກວ່າລຸງຄົນໄທເພິ່ນເອົາໃຫ້ເດີ. ຖ້າແມ່ຖາມ ລຸງຄົນໄທເພິ່ນເອົາໃຫ້ເດີ. ໄປບາດນີ້. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນອີກແລ້ວເນາະພີ່ນ້ອງເນາະ. ມື້ນີ້ກໍມາເປີດຄລິບຢູ່ໂຊຟາໃໝ່ນັ້ນເອງເນາະພີ່ນ້ອງ. ຕັ້ງແຕ່ຊື້ໂຊຟາມານີ້ກໍຍັງບໍ່ໄດ້ແບບມານັ່ງຖ່າຍຄລິບແບບເປັນຈິງເປັນຈັງເນາະພີ່ນ້ອງເນາະ. ມື້ນີ້ກໍມາພົບມາພໍ້ກັນຕອນແບບເດິກໆແດ່ແລ້ວເນາະພີ່ນ້ອງ. ຕອນນີ້ກໍເປັນເວລາ 3 ທຸ່ມກວ່າແລ້ວເນາະພີ່ນ້ອງເນາະ. ຢູ່ບ້ານສາວຫຼ້ານີ້ 3 ທຸ່ມກວ່ານີ້ຮູ້ສຶກວ່າເດິກແລ້ວເດ້ພີ່ນ້ອງ ເພາະວ່າສ່ວນຫຼາຍເຂົາເຈົ້າຊິແບບພາກັນນອນແຕ່ຫົວແລງຫັ້ນນະ. ປະມານທຸ່ມກວ່າ 2 ທຸ່ມນີ້ກໍເລີ່ມງຽບແລ້ວເດ້ຢູ່ບ້ານສາວຫຼ້າເນາະ. ແຮ່ງແບບສາວຫຼ້າເອງນີ້ຢູ່ແບບບ້ານທີ່ຫ່າງອອກມາຫັ້ນນະພີ່ນ້ອງ ແຮ່ງແບບວ່າງຽບເນາະພີ່ນ້ອງເນາະ. ແຕ່ສາວຫຼ້າກໍຍັງບໍ່ທັນໄດ້ຢູ່ໄດ້ນອນດອກພີ່ນ້ອງ ກຳລັງອາບນ້ຳແລ້ວເນາະພີ່ນ້ອງເນາະ. ກຳລັງອາບນ້ຳແລ້ວກໍຢາກມາເວົ້າມາຄຸຍກັບພໍ່ແມ່ພີ່ນ້ອງ FC ນີ້ແຫຼະ. ເພາະແພັດຕີ້ກັບຄົນນ້ອຍເຂົາໄປນອນເປັນທີ່ຮຽບຮ້ອຍເນາະພີ່ນ້ອງ. ສາວຫຼ້າກໍເລີຍມານັ່ງຢູ່ໂຊຟາ ມານັ່ງຖ່າຍຄລິບເນາະພີ່ນ້ອງເນາະ. ສາວຫຼ້າກໍໄປເຫັນຄລິບຂອງອ້າຍແມັກເນາະ ຫຼືວ່າລຸງແມັກ ເທວະດາເດີນດິນຂອງເດັກໆລາວ ຫຼືວ່າແມ່ຄ້າຊາວຂາຍຂອງປະເທດລາວເນາະພີ່ນ້ອງເນາະ. ເຫັນແລ້ວກໍຢາກມາແຊຄລິບໃຫ້ພີ່ນ້ອງ FC ໄດ້ເຫັນເນາະວ່າ ຄວາມຜູກພັນ ການເປັນມິດຕະພາບທີ່ດີລະຫວ່າງລາວກັບໄທອະ ແຮ່ງນັບມື້ນັບແໜ້ນແຟ້ນໄປຫຼາຍກວ່າເກົ່າເນາະພີ່ນ້ອງເນາະ. ຢ່າງເຊັ່ນ ອ້າຍແມັກ ຫຼືວ່າລຸງແມັກເນາະພີ່ນ້ອງ ເພິ່ນແບບວ່າເຂົ້າມາຖ່າຍຄລິບ ເຮັດຄລິບຢູ່ຝັ່ງລາວເນາະ. ສ່ວນຫຼາຍເພິ່ນກໍຊິນຳຂອງມາບໍລິຈາກ ນຳຂອງມາຊ່ວຍເຫຼືອຫັ້ນນະພີ່ນ້ອງ. ເພິ່ນກໍຊິມັກໄປຖ່າຍຄລິບຢູ່ແຖວບ້ານນອກ ຫຼືວ່າແຖວຊົນນະບົດຂອງຝັ່ງລາວເນາະພີ່ນ້ອງເນາະ. ກໍຊິໄດ້ເຫັນວິຖີຊີວິດຂອງຄົນລາວແບບດັ້ງເດີມເນາະ ໄດ້ເຫັນທຳມະຊາດແບບ ໃຊ້ຄຳວ່າເກືອບ 100% ເນາະພີ່ນ້ອງເນາະ. ສາວຫຼ້າເຫັນແລ້ວ ສາວຫຼ້າກະເບິ່ງໄປນຳ ແລ້ວກະມີຄວາມສຸກຫັ້ນນະ. ເຫັນອ້າຍແມັກໃຫ້ແບບວ່າຄວາມຊ່ວຍເຫຼືອເດັກນ້ອຍລາວ ເຫັນເພິ່ນໃຫ້ຄວາມຊ່ວຍເຫຼືອກັບແມ່ຄ້າຊາວຂາຍນະພີ່ນ້ອງ. ສາວຫຼ້າເຫັນແລ້ວ ສາວຫຼ້າຊຶ້ງໃນນ້ຳໃຈຂອງອ້າຍເພິ່ນເນາະພີ່ນ້ອງ. ອ້າຍເພິ່ນເປັນຄົນທີ່ມີຈິດໃຈອັນເມດຕາຫັ້ນນະ ເປັນຄົນທີ່ແບບວ່າມັກຊ່ວຍເຫຼືອຄົນຫັ້ນນະ ເອື້ອເຟື້ອເຜື່ອແຜ່ ເວົ້າງ່າຍໆເນາະ. ທຸກຄລິບທີ່ເພິ່ນເຮັດລົງເນາະພີ່ນ້ອງ ບອກເລີຍວ່າເປັນຄລິບທີ່ມີຄຸນນະພາບເນາະ ແບບວ່າເຕັມປ່ຽມໄປດ້ວຍຄວາມສຸກເນາະພີ່ນ້ອງເນາະ ລວມທັງຄົນໃຫ້ ແລະ ຄົນຮັບເນາະພີ່ນ້ອງເນາະ. ແບບວ່າເພິ່ນໃຫ້ໂດຍທີ່ບໍ່ໄດ້ຫວັງຜົນຕອບແທນຫັ້ນນະພີ່ນ້ອງ. ສາວຫຼ້າແບບສຳຜັດໄດ້ແບບນັ້ນຫັ້ນນະພີ່ນ້ອງ ເພາະວ່າເພິ່ນຊິແບບວ່າໃຫ້ໂດຍແບບກະຈາຍທົ່ວໄປຫັ້ນນະພີ່ນ້ອງ. ເພິ່ນຊິບໍ່ໃຫ້ຄົນໃດຄົນໜຶ່ງເນາະພີ່ນ້ອງເນາະ. ແບບວ່າມື້ນີ້ເພິ່ນໄປບ້ານນັ້ນ ມື້ນັ້ນເພິ່ນໄປບ້ານນີ້ຫັ້ນນະພີ່ນ້ອງ. ແລ້ວເພິ່ນເຫັນແບບເດັກນ້ອຍບໍ ຄົນເຖົ້າຄົນແກ່ ຊາວບ້ານທີ່ເດີນແບບຍ່າງຕາມທາງ ເດີນຕາມທາງຫັ້ນນະພີ່ນ້ອງ ເພິ່ນກະຊິເອີ້ນ ແລ້ວກະຊິໃຫ້ສິ່ງຂອງຕະຫຼອດເນາະ. ບໍ່ວ່າຊິເປັນເດັກນ້ອຍກະມີເຂົ້າ ມີນ້ຳ ມີຂະໜົມ ມີເກີບ ມີເງິນໃຫ້ຕະຫຼອດເລີຍຫັ້ນນະພີ່ນ້ອງ. ສາວຫຼ້າກະໃນຖານະທີ່ເປັນຄົນລາວເນາະ ເຫັນຄລິບແບບນີ້ແລ້ວ ສາວຫຼ້າແບບອົບອຸ່ນຫົວໃຈເດ້ ຄ້າຍໆແບບວ່າເຂົາມາເພື່ອໃຫ້ອີ່ຫຼີ ໃຊ້ຄຳວ່າເທວະດາເດີນດິນເນາະພີ່ນ້ອງເນາະ ກັບຄຳວ່າລຸງເປັນຄົນໄທເດີ ລຸງເປັນຄົນໄທເດີ ລຸງມາຈາກປະເທດໄທເດີ ໃຫ້ບອກພໍ່ບອກແມ່ວ່າລຸງຄົນໄທເປັນຄົນເອົາໃຫ້. ໃຊ້ຄຳວ່າຄົນໄທເນີ້ຍ ຟັງຍາມໃດກໍອົບອຸ່ນເນາະພີ່ນ້ອງເນາະ. ຟັງຍາມໃດກໍເປັນມິດຕະພາບທີ່ດີຫັ້ນນະ ຟັງຍາມໃດກໍໃຊ້ຄຳວ່າບ້ານພີ່ເມືອງນ້ອງ ຟັງຍາມໃດກໍອົບອຸ່ນຫັ້ນນະ ເວົ້າງ່າຍໆ. ໂອເຄພີ່ນ້ອງ ສາວຫຼ້າກໍມີຄລິບຂອງອ້າຍແມັກມາໃຫ້ພີ່ນ້ອງພີ່ໆ FC ໄດ້ເບິ່ງເນາະວ່າ ຄວາມທີ່ແບບວ່າເພິ່ນມີຈິດໃຈອັນເມດຕາ ມີຈິດໃຈອັນບໍລິສຸດ ເພື່ອຢາກຊ່ວຍເຫຼືອພີ່ນ້ອງຊາວລາວຫັ້ນນະພີ່ນ້ອງ. ເຫັນແລ້ວ ແລ້ວກໍອົບອຸ່ນຫົວໃຈເດ້ ແບບວ່າມີຄວາມສຸກຫັ້ນນະ. ແບບວ່າເພິ່ນເຮັດຄລິບແບບນີ້ອອກມາ ມັນເຮັດໃຫ້ແບບວ່າຄົນລາວຫຼາຍໆຄົນທີ່ໄດ້ເຫັນຄລິບນີ້ຫັ້ນນະ ເຫັນແຈ່ມແຈ້ງກັບຄຳວ່າຄົນໄທເພິ່ນມີນ້ຳໃຈຕໍ່ຄົນລາວເນາະ ກັບຄຳວ່າຄົນໄທອະຮັກຄົນລາວດັ່ງຍາດມິດເນາະ ຮັກຄົນລາວຄືລູກຄືຫຼານຫັ້ນນະພີ່ນ້ອງ. ແບບວ່າການເວົ້າການຈາກະເວົ້າພາສາອີສານຢູ່ແລ້ວຫັ້ນນະພີ່ນ້ອງ ແບບໃຊ້ຄຳວ່າລຸງເປັນຄົນໄທເດີຫັ້ນນະ ແບບວ່າຟັງແລ້ວອົບອຸ່ນຫົວໃຈຫັ້ນນະ. ໂອເຄ ດຽວເຮົາມາເບິ່ງຄລິບນຳກັນເລີຍ. ກ້າມາເວີຍ ຂາຍຫຍັງກໍລູກ? ຍ່າງມາແຕ່ໃສ? ຍ່າງແຕ່ບ້ານຫ້ວຍຫຼວງ. ໃສລູກ ທາງໃດບ້ານເຈົ້າ? ໄກບໍ່? ໄກ. ສອງຖົງນີ້ ຫຼືມີຫຼາຍ? ເບິດແລ້ວ. ຊິຍ່າງໄປຮອດໃສບັດນີ້? ແດນສະຫວັນພຸ້ນ. ໂອ້ຍ ຖົງເທົ່າໃດ? ຖົງ 10,000. ຫື? ຖົງ 10,000. ຖົງ 10,000 ມາ ລຸງຊື້ຊ່ອຍ. ໝົດບໍ່ບາດນີ້? ໃສມີຫຍັງອີກ? ເບິດແລ້ວບໍ່ແນວຂາຍ? ລຸງມາແຕ່ໄທເດີ ຮູ້ຈັກໄທບໍ່? ພຸ້ນມາທ່ຽວ ຜັກກູດ. ຂາຍຜັກກູດ. ບາດນີ້ອັນ ເຈົ້າເຮັດນາຢູ່ບໍ່? ເຮັດນາຢູ່. ມີເຂົ້າກິນບໍ່ ຫຼືຊື້ເຂົ້າກິນ? ຊື້ເຂົ້າກິນ. ຊື້. ບໍ່ກຸ້ມຕິຊັ້ນລູກ ບໍ່ກຸ້ມປີບໍ່? ເຮືອນດຽວກັນຢູ່ບໍ່ນີ້? ບໍ່. ລຸງເອົາເຂົ້າໃຫ້ນີ້ ຊິເອົາເມືອໄດ້ຢູ່ບໍ່? ຊິຊື້ນີ້ຊ່ອຍ ແລ້ວຊິເອົາເຂົ້າໃຫ້ນຳ ເອົາບໍ່? ເອົາ. ເອົາ ເວົ້າພ້ອມກັນເລີຍເວີຍ. ບັດຄົນລະເຮືອນແມ່ນບໍ່ນີ້? ຄົນລະເຮືອນແມ່ນບໍ່? ຕ່າງກັນ. ກິນເຂົ້າເຊົ້າມາແລ້ວບໍ່? ຍັງອີກ. 10 ໂມງແລ້ວເດ້ລູກ. ໃສບັດນີ້ ບ້ານເຈົ້າຢູ່ໃສ? ມີເຂົ້າ. ຮະ? ຢູ່ເຮືອນບໍ່ມີເຂົ້າ. ກິນຫຍັງແຕ່ລະມື້ລູກ? ກິນເຂົ້າລະໜ້ອຍ. ກິນລະໜ້ອຍ. ໂດຍ. ໃສບັດນີ້ ບ້ານເຈົ້າຢູ່ໃສ? ຊີ້ເບິ່ງກັນນະ. ຮອດບ້ານດົງແລ້ວບໍ່? ບໍ່. ຈັກຫຼັກຈາກນີ້ໄປຄິດວ່າ? ໜຶ່ງ. ໜຶ່ງ. ຫຼັກໜຶ່ງ. ຈະພາກັນເອົາມາຈັກຖົງ? ສອງ. ຮະ? ສອງ. ຄົນລະສອງ. ຄົນລະໜຶ່ງຖົງ. ຄົນລະໜຶ່ງ ສອງຖົງນີ້. ໂດຍ. ໄດ້ເງິນຈັກພັນລະບັດນີ້? 20. ພໍຈະໄດ້ 20,000. ໂດຍ. ໂອ້ຍ ຖືໄວ້ ລຸງເອົາເງິນໃຫ້. ຕ່າງເຮືອນບໍ່ນີ້? ໂດຍ. ໜ້າບໍ່ຄືກັນ. ຜູ້ນີ້ບໍ່ແມ່ນນ້ອງ ຜູ້ນີ້ນ້ອງ. ຜູ້ນີ້ນ້ອງເຈົ້າ. ໂດຍ. ໂອ້ ເຈົ້າມີອ້າຍຈັກຄົນ ນ້ອງຈັກຄົນ? ນ້ອງຂ້ອຍ. ຢູ່ກັນຈັກຄົນເຮືອນເຈົ້ານະ? ນ້ອງຂ້ອຍຫຼາຍ. ໂອ້ຍ ເຈົ້າຈັກປີ ຍັງວ່ານ້ອງຫຼາຍ? ຂ້ອຍບໍ່ຮູ້. ບໍ່. ບັດນີ້ນ້ອງເຈົ້າຈັກຄົນ ເຮືອນເຈົ້າຢູ່ຈັກຄົນ ລວມພໍ່ແມ່ນີ້ ຈະນັບເປັນບໍ່? ພໍ່ແມ່ 12 ຄົນ. ຮະ? 12 ຄົນ. ໂອ້ຍ ເຂົ້າເປົາໜຶ່ງມັນຊິພໍບໍ່ ເດືອນໜຶ່ງ? ກຸ້ມບໍ່? ຊື້ບໍ່? ຊື້ເທື່ອລະເປົາບໍ່? ໂດຍ. ໂອ້ ເຂົ້າສາມສອບ. ເອົາຂະໜົມໄປກ່ອນ. ເອົາຂະໜົມໄປກ່ອນ. ສາມສອບບໍ່? ລຸງ ສາມຖົງ. ເອົາສາມຖົງ. ອັນນີ້ລຸງໃຫ້ເດີ. ໂດຍ ຂອບໃຈ. ເອົາ ໃຫ້ຄົນລະ 50 ເດີ. ໂດຍ. ໄປຊື້ຫຍັງກໍໄດ້ ແລ້ວແຕ່ເຈົ້າຊິຊື້. ບາດນີ້ລຸງຊິເອົາເຂົ້າໃຫ້ຄົນລະເປົາ ແຕ່ວ່າມັນໜັກປະມານ 5 ໂລ ແບກໄຫວບໍ່? ບໍ່. ຮະ? ບໍ່ໄຫວ. ມາຍົກເບິ່ງກ່ອນ ເຈົ້າຍົກເບິ່ງກ່ອນເດີວ່າຈະເອົາເມືອໄດ້ບໍ່ເດີ. ໂອ້ ມີແຕ່ຜູ້ໂຕນ້ອຍໆເວີຍ. ເອົາ ຍົກເບິ່ງ ໄດ້ບໍ່? ຍົກໄຫວບໍ່ນີ້? ມັນ 5 ໂລນີ້. ປະມານ 5 ເອົາເມືອໄດ້ບໍ່? ໄດ້. ໄດ້. ເອົາ ຄົນລະສອບ. ເອົາ ນ້ອງເຈົ້າເບິ່ງໄຫວບໍ່? ໄຫວບໍ່? ໄຫວ. ໄຫວ. ໂອ້ຍ ລູກເອີຍ ເອົາ ແບກເບິ່ງ ເມືອໄດ້ບໍ່? ໄດ້. ໄດ້. ແບກໃສ່ບ່າເດີ. ໂດຍ. ມີນ້ຳກິນບໍ່ລະ ບັດນ້ຳກິນ? ບໍ່ມີ. ວ້າຍ ເຮົາບໍ່ມີນ້ຳຂວດນ້ອຍບໍ່? ບໍ່ມີນ້ຳເລີຍບໍ່? ຮະ? ລົດລຸງກໍບໍ່ມີ ບໍ່ໄດ້ກິນແລ້ວນີ້ ເຂົ້າກໍບໍ່ໄດ້ກິນ. ໂອ້ຍ ເຮັດຈັ່ງໃດບັດນີ້? ຊື້ເອົາເດີນ້ຳເດີ. ໄປບັດນີ້ ຍ່າງເມືອ ເບິ່ງຫຼັງລົດເດີ. ດຽວໆ ຖ້າແມ່ຖາມວ່າເອົາມາແຕ່ໃສເຂົ້າ ບອກວ່າລຸງຄົນໄທເພິ່ນເອົາໃຫ້ເດີ. ຖ້າແມ່ຖາມ ລຸງຄົນໄທເພິ່ນເອົາໃຫ້ເດີ. ໄປບາດນີ້ ຈ້າ ໄປ. ເພິ່ນບໍ່ໄດ້ໄປໂຮງຮຽນນະຄັບ ເພິ່ນບໍ່ຈັກວ່າຫຍັງດອກ ເພິ່ນມາຂາຍພໍໄດ້ຫາເງິນ ໃຫ້ເພິ່ນຜູ້ລະ 50,000 ຫຼືປະມານ 80 ບາດ ກັບເຂົ້າ. ຂອບຄຸນອ້າຍຊາຍນຳ ຝາກເງິນມາຊື້ເຂົ້າ ຊື້ເຂົ້າກິນນະຄັບ. ທັງທີ່ເພາະວ່ານາເຂົາເຈົ້າບໍ່ມີ ມັນມີແຕ່ພູເຂົາຫັ້ນນະ ມີແຕ່ພູເຂົາ ເລັກໆນ້ອຍໆ ກະຈັກເຮັດຈັ່ງໃດແຫຼະ ກໍຕ້ອງອອກມາຫາເງິນຊ່ອຍຜູ້ໃຫຍ່ ໄດ້ເລັກໄດ້ນ້ອຍ ກໍຖືວ່າເປັນຄ່າໃຊ້ຈ່າຍຂອງເຂົາ ແລ້ວກະເຫຼືອກໍໃຫ້ພໍ່ໃຫ້ແມ່. ຜັກເຜິກເຂົາກໍໄປຫາເກັບມາເອງນະ ຜັກກູດຜັກຫຍັງ ໄດ້ຖົງສອງຖົງກໍຍ່າງພໍໄດ້. ເອົາ ສູ້ກັນໄປ. ນີ້ແຫຼະພີ່ນ້ອງ ອັນນີ້ກໍຄືຄວາມມີນ້ຳໃຈຂອງລຸງແມັກ ຫຼືວ່າອ້າຍແມັກເນາະພີ່ນ້ອງເນາະ ແບບເພິ່ນເຮັດໃຫ້ຫຼາຍໆຄົນມີຄວາມສຸກເນາະ ໂດຍສະເພາະສະຫຼາເດ້. ເວລາສະຫຼາເບິ່ງຄລິບເພິ່ນນະ ບອກເລີຍວ່າສະຫຼາຍິ້ມນຳນະພີ່ນ້ອງ ແບບວ່າສະຫຼາຊຶ້ງໃນນ້ຳໃຈຂອງເພິ່ນຫັ້ນນະ ຊຶ້ງໃນຄວາມດີຂອງເພິ່ນເນາະ ແບບວ່າເພິ່ນເຫັນໃຜກໍຕາມ ເພິ່ນຊິບໍລິຈາກໃຫ້ ເພິ່ນຊິໃຫ້ສິ່ງໃຫ້ຂອງໃຫ້ເງິນຕະຫຼອດເວລາເນາະພີ່ນ້ອງເນາະ ແບບວ່າເ ພິ່ນເຮັດນະ ເພິ່ນໃຫ້ໂດຍທົ່ວໜ້າເນາະພີ່ນ້ອງເນາະ ເພິ່ນບໍ່ໄດ້ລະບຸວ່າໃຫ້ຜູ້ໃດຜູ້ໜຶ່ງຫັ້ນນະພີ່ນ້ອງ ແບບວ່າເພິ່ນເຫັນໃຜ ເພິ່ນສົມຄວນຢາກໃຫ້ ເພິ່ນໃຫ້ເບິດເລີຍຫັ້ນນະພີ່ນ້ອງ ຄືຢ່າງເດັກນ້ອຍເດັກເລັກ ແບບວ່າຄົນເຖົ້າຄົນແກ່ທີ່ແບບຂາຍຂອງຕາມລິມຖະໜົນຫັ້ນນະພີ່ນ້ອງ ເພິ່ນກໍຊິຊື້ຂອງຊ່ອຍ ແລ້ວກໍຊິເອົາເງິນໃຫ້ໄປນຳຫັ້ນນະພີ່ນ້ອງ ແລະຂອງທີ່ເພິ່ນຊື້ຈາກຄົນຄົນນັ້ນ ເພິ່ນກໍເອົາໄປບໍລິຈາກຕໍ່ຫັ້ນນະພີ່ນ້ອງ ແບບວ່າໄດ້ກັນທົ່ວໜ້າຫັ້ນນະພີ່ນ້ອງ ແບບວ່າເປັນແບບຢ່າງທີ່ດີເລີຍນະພີ່ນ້ອງ ຄືຢ່າງອ້າຍແມັກນີ້ ເປັນແບບຢ່າງທີ່ດີໃຫ້ກັບຄົນລາວຫຼາຍໆຄົນເນາະພີ່ນ້ອງ ແບບວ່າຄົນລາວຫຼາຍໆຄົນສົມຄວນເອົາອ້າຍເພິ່ນເປັນແບບຢ່າງເນາະພີ່ນ້ອງເນາະ ແລ້ວມັນຊິເຮັດໃຫ້ສັງຄົມເຮົາມັນໜ້າຢູ່ ມັນຊິເຮັດໃຫ້ສັງຄົມເຮົາມີແຕ່ຄວາມສຸກເນາະພີ່ນ້ອງເນາະ ຄືຢ່າງເດັກນ້ອຍສາມຄົນນີ້ຄືກັນເນາະພີ່ນ້ອງ ເພິ່ນກະອອກມາຫາເງິນຊ່ອຍພໍ່ຊ່ອຍແມ່ເນາະ ກະຄືແບບເກັບຜັກຕາມທຳມະຊາດຫັ້ນແຫຼະ ມາເລາະຂາຍເນາະພີ່ນ້ອງ ຖົງລະ 10,000 ກີບ 10,000 ກີບນີ້ກະປະມານ 15 ບາດເນາະພີ່ນ້ອງເນາະ ຄືຢ່າງລຸງແມັກເພິ່ນກະຮັບຊື້ ຮັບຊື້ແລ້ວຍັງບໍ່ພໍ ຍັງເອົາເງິນໃຫ້ ຍັງເອົາເຂົ້າໃຫ້ຫັ້ນນະພີ່ນ້ອງ ແບບວ່າສາວຫຼ້າເບິ່ງຄລິບແລ້ວສາວຫຼ້າຍິ້ມໄປນຳ ແລ້ວມີຄວາມສຸກເນາະພີ່ນ້ອງເນາະ ຄືຢ່າງທີ່ຮູ້ໆເນາະ ຢູ່ປະເທດລາວນີ້ກະບອກຕາມຕົງນະວ່າ ຄົນທີ່ຍັງທຸກຍາກຫຼາຍເນາະພີ່ນ້ອງເນາະ ໃຊ້ຄຳວ່າຫຼາຍແຮງ ຄົນທີ່ແບບເຂົ້າຂາດແລງແກງຂາດໝໍ້ຫັ້ນ ໃຊ້ຄຳວ່າຍັງຫຼາຍແຮງເນາະ ຍັງເຂົ້າບໍ່ເຖິງຄວາມຈະເລີນ ຍັງເຂົ້າບໍ່ເຖິງການຢູ່ການກິນທີ່ແບບດີຫັ້ນນະ ສາວຫຼ້າເຫັນພາບນີ້ແລ້ວ ສາວຫຼ້າຄິດຍ້ອນໄປໃສ່ເຈົ້າຂອງແຕ່ສະໄໝ 10 ກວ່າປີທີ່ແລ້ວເນາະ ໃຊ້ຄຳວ່າ 20 ກວ່າປີພຸ້ນແຫຼະພີ່ນ້ອງ ສາວຫຼ້າກໍຢູ່ໃນສະພາບແບບນີ້ແຫຼະພີ່ນ້ອງ ແຕ່ກໍບໍ່ເຖິງຂັ້ນວ່າໄປຂໍກິນເນາະ ບອກຕາມຕົງວ່າສາວຫຼ້າຢູ່ໃນຄອບຄົວທີ່ລຳບາກ ໃຊ້ຄຳວ່າທຸກຍາກເນາະພີ່ນ້ອງ ມີພໍ່ຄົນດຽວທີ່ເປັນເສົາຫຼັກໃນຄອບຄົວເນາະ ກະພໍ່ເປັນຄົນຫາເງິນຜູ້ດຽວຫັ້ນນະ ລ້ຽງລູກເຈັດຄົນ ລ້ຽງເມຍຄົນໜຶ່ງ ກະລວມທັງເບິດຢູ່ໃນເຮືອນນະຄືເກົ້າຄົນເນາະ ຢູ່ໃນເຮືອນຫຼັງນ້ອຍໆເນາະພີ່ນ້ອງ ແທບຊິບໍ່ມີບ່ອນທີ່ນອນເດ້ພີ່ນ້ອງ ຊີວິດກະໄດ້ກິນແດ່ບໍ່ໄດ້ກິນແດ່ຫັ້ນແຫຼະພີ່ນ້ອງ ຖາມວ່ານາມີເຮັດບໍ່ ກະມີພີ່ນ້ອງ ແຕ່ວ່າມັນບໍ່ພໍເນາະ ເພາະວ່າຄົນເຮືອນເຮົາມັນຫຼາຍຫັ້ນນະ ເພາະວ່າຕອນນັ້ນນາກະບໍ່ໄດ້ສັບບໍ່ໄດ້ຊາວໃໝ່ຫັ້ນນະ ເປັນນາແບບແບ່ງກັນໃໝ່ໆເນາະ ນາປະມານ 10 ປາຍໄຮ່ ເວົ້າງ່າຍໆກະບໍ່ພໍກິນຢູ່ແລ້ວເນາະພີ່ນ້ອງ ກະມີພໍ່ຄົນດຽວຫັ້ນແຫຼະຊິຫາເງິນ ແລ້ວກະຊື້ເຂົ້າມາກິນເອົາຫັ້ນນະພີ່ນ້ອງ ຖາມວ່າກຸ້ມບໍ່ ເຂົ້າຊື້ມາກິນແຕ່ລະເດືອນ ກໍບໍ່ກຸ້ມດອກພີ່ນ້ອງ ສາວຫຼ້າກັບແມ່ ແລ້ວກໍກັບນ້ອງ ກໍພາກັນແບບດີ້ນລົນຫັ້ນນະພີ່ນ້ອງ ກໍຄືແບບວ່າເຂົ້າປ່າ ຫາເກັບຜັກຫັກໜໍ່ໄມ້ຂາຍ ເພື່ອມາຊື້ຂອງຢູ່ຂອງກິນ ເພື່ອແບບແບ່ງເບົາພາລະຂອງພໍ່ຫັ້ນນະພີ່ນ້ອງ ອັນນີ້ກໍຄືຄວາມຈິງໃນອະດີດເນາະພີ່ນ້ອງເນາະ ແຕ່ສາວຫຼ້າພູມໃຈໃນສິ່ງທີ່ສາວຫຼ້າເຄີຍເປັນເນາະ ເພາະວ່າມັນເຮັດໃຫ້ສາວຫຼ້າແຂງແກ່ງເນາະພີ່ນ້ອງ ອະດີດນະສອນໃຫ້ສາວຫຼ້າຮຽນຮູ້ຫຼາຍໆຢ່າງຫັ້ນນະພີ່ນ້ອງ ບໍ່ວ່າ ນະທຸກວັນນີ້ທີ່ສາວຫຼ້າມີຢູ່ມີກິນເນາະ ສາວຫຼ້າຫັນໄປຕອນທີ່ສາວຫຼ້າບໍ່ມີຢູ່ມີກິນ ສາວຫຼ້າແບບຂອບຄຸນອະດີດນະ ທີ່ເຮັດໃຫ້ສາວຫຼ້າແຂງແກ່ງຢ່າງທຸກມື້ນີ້ເນາະພີ່ນ້ອງ ແລ້ວກະເຮັດໃຫ້ສາວຫຼ້າແບບກ້າວຜ່ານຊີວິດນະຕອນນັ້ນມາແບບໝັ້ນຄົງຫັ້ນນະ ດ້ວຍຕົວຂອງສາວຫຼ້າເອງ ເພາະສາວຫຼ້າບໍ່ຢາກກັບໄປເປັນແບບເກົ່າເນາະ ຄືຢ່າງທຸກມື້ນີ້ສາວຫຼ້າມີ ແລະສາວຫຼ້າກໍບໍ່ໄດ້ມີເນາະພີ່ນ້ອງ ກໍມີພໍຢູ່ພໍກິນເນາະພີ່ນ້ອງ ຢ່າງທຸກມື້ນີ້ທີ່ສາວຫຼ້າມີພໍຢູ່ພໍກິນ ສາວຫຼ້າກໍກ້າເວົ້າໄດ້ເຕັມປາກວ່າ ຖ້າຫາກວ່າສາວຫຼ້າບໍ່ໄປເຮັດງານຢູ່ໄທ ສາວຫຼ້າຄືຊິບໍ່ມີມື້ນີ້ເນາະພີ່ນ້ອງ ເຖິງໃຊ້ຄຳວ່າເວົ້າເຖິງປະເທດໄທຍາມໃດ ໃຊ້ຄຳວ່າຂອບຄຸນເນາະພີ່ນ້ອງເນາະ ຂອບຄຸນປະເທດໄທທີ່ໃຫ້ໂອກາດສາວຫຼ້າໄດ້ເຂົ້າໄປທຳມາຫາກິນຫັ້ນນະ ບອກຕາມຕົງນະ ຖ້າຫາກວ່າບໍ່ມີປະເທດໄທ ຊີວິດຂອງພວກສາວຫຼ້າກໍຄືຊິບໍ່ມາແບບສຸກສະບາຍ ມີຄວາມສຸກແບບນີ້ເນາະພີ່ນ້ອງເນາະ ຖ້າຫາກວ່າຫາເງິນຢູ່ບ້ານເຈົ້າຂອງກໍຄືຮູ້ໆຫັ້ນແຫຼະພີ່ນ້ອງ ມັນບໍ່ໄດ້ເນາະພີ່ນ້ອງເນາະ ໄດ້ແຕ່ພໍສ່ຳກິນ ບໍ່ເຖິງຂະໜາດວ່າຊິມາໄດ້ແບບສ້າງຖານະ ສ້າງເຮືອນສ້າງຊານຂະໜາດນີ້ຫັ້ນນະພີ່ນ້ອງ ກໍຍ້ອນວ່າໄປເຮັດງານຢູ່ໄທຫັ້ນແຫຼະພີ່ນ້ອງ ເຖິງມີທຸກມື້ນີ້ເນາະພີ່ນ້ອງເນາະ ໃຊ້ຄຳວ່າ ຄືຢ່າງອ້າຍເພິ່ນບອກເນາະວ່າ ລຸງເປັນຄົນໄທເດີ ຖ້າຫາກວ່າພໍ່ແມ່ຖາມວ່າເອົາເຂົ້າມາຈາກໃສ ບອກວ່າລຸງຄົນໄທເປັນຄົນເອົາໃຫ້ເນາະພີ່ນ້ອງ ໄດ້ຍິນຄຳວ່າຄົນໄທນີ້ ບອກເລີຍ ໄດ້ຍິນຍາມໃດກະອົບອຸ່ນຫົວໃຈຍາມນັ້ນເນາະພີ່ນ້ອງ ເພາະວ່າຄົນໄທເປັນຄົນທີ່ມີຈິດໃຈດີເນາະ ມີຈິດໃຈທີ່ຢາກຊ່ວຍເຫຼືອຫັ້ນນະພີ່ນ້ອງ ສາວຫຼ້າຈຶ່ງເຊື່ອວ່າຄົນໄທນະຮັກຄົນລາວຄືກັບລູກກັບຫຼານເນາະພີ່ນ້ອງເນາະ ເພາະວ່າເຂົາເຈົ້າແບບວ່າມາສຳຜັດຄົນລາວ ໃນສິ່ງທີ່ເຂົາເຈົ້າເວົ້າ ໃນສິ່ງທີ່ເຂົາເຈົ້າໃຫ້ ມັນບໍ່ແມ່ນຄຳເສແສ້ງນະພີ່ນ້ອງ ເຂົາເຈົ້າຊ່ວຍເຫຼືອດ້ວຍໃຈ ເຂົາເຈົ້າຢາກໃຫ້ດ້ວຍໃຈເນາະ ເຂົາຢາກເຫັນຄົນລາວ ປະຊາຊົນລາວເນີ້ຍແບບມີຢູ່ມີກິນຫັ້ນນະພີ່ນ້ອງ ສາວຫຼ້າຊາບຊຶ້ງໃນນ້ຳໃຈຂອງຄົນໄທເດ້ ທີ່ເຂົາເຈົ້າແບບຄິດກັບຄົນລາວແບບນີ້ຫັ້ນນະພີ່ນ້ອງ ສາວຫຼ້າເຖິງເຊື່ອວ່າບໍ່ມີຜູ້ໃດຢູ່ໃນໂລກໃບນີ້ຮັກຄົນລາວເທົ່າຄົນໄທອີກແລ້ວເນາະ ພີ່ນ້ອງເນາະ. ຄືຢ່າງສາວຫຼ້າລົງຄລິບໄປເນາະ ກໍມີພີ່ໆ FC ກໍມາຄອມເມັນວ່າ ຄົນລາວອະ ຄົນໄທນະຮັກຄົນລາວເນາະ ຢາກໃຫ້ຄົນລາວອະພັດທະນາໄປກວ່ານີ້ ຢາກໃຫ້ຄົນລາວມີຢູ່ມີກິນ ຢາກໃຫ້ຄົນລາວແບບວ່າຈະເລີນຮຸ່ງເຮືອງຫັ້ນນະ. ສາວຫຼ້າຟັງແລ້ວ ສາວຫຼ້າແບບ ບອກຕາມຕົງນະ ໂຄດອົບອຸ່ນຫົວໃຈເນາະ ໂຄດຊຶ້ງ ໂຄດດີໃຈທີ່ມີເພື່ອນບ້ານທີ່ດີຄືປະເທດໄທຫັ້ນນະພີ່ນ້ອງ ແບບວ່າເຂົາເຈົ້າຫວັງດີກັບຄົນລາວສະເໝີມາເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຫຼ້າເຖິງແບບວ່າຢາກນຳສະເໜີແຕ່ເລື່ອງລາວດີໆ ລະຫວ່າງລາວກັບໄທເນາະພີ່ນ້ອງ ເພາະວ່າສາວຫຼ້າເຫັນແລ້ວ ສາວຫຼ້າມີຄວາມສຸກເດ້ ບອກຕາມຕົງ ສາວຫຼ້າແບບມີຄວາມສຸກໃນສິ່ງທີ່ແບບວ່າເຫັນຄົນໄທມາຊ່ອຍຄົນລາວ ເຫັນຄົນລາວແບບເວົ້າເຖິງປະເທດໄທແຕ່ເລື່ອງດີໆ ເຫັນປະເທດໄທເວົ້າແຕ່ເລື່ອງດີໆກ່ຽວກັບປະເທດລາວນະ ສາວຫຼ້າມີຄວາມຮູ້ສຶກວ່າສາວຫຼ້າອົບອຸ່ນຫົວໃຈເນາະ ແລະກໍຢາກເຫັນປະເທດໄທກັບປະເທດລາວເປັນມິດຕະພາບທີ່ດີຕໍ່ກັນແບບນີ້ຕະຫຼອດໄປຫັ້ນນະພີ່ນ້ອງ. ເຮົາໄປມາຫາສູ່ກັນງ່າຍ ໃຊ້ພາສາດຽວກັນ ເວົ້າກັນຮູ້ເລື່ອງຫັ້ນນະພີ່ນ້ອງ ຢາກໃຫ້ເປັນແບບນີ້ຕະຫຼອດໄປເນາະພີ່ນ້ອງເນາະ. ໂອເຄພີ່ນ້ອງ ຕອນນີ້ກໍເດິກເຕີບແລ້ວເນາະພີ່ນ້ອງເນາະ ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່. ສະບາຍດີ ສະຫວັດດີຄ່ະ.